ကျေးဇူးတော်ရှင်ပထမလေဒီဆရာတော်ဘုရားကြီးဤဒုံလဘဩဝါဒတော်တမနုဿတ္တဒုံလဘလူအဖြစ်ကຢາກဲလာသည်ဆိုရ၌အဘယ်ဒုက္ခမှကင်းလွတ်၍မနုဿတံပတ္တိနိသံသာစွာနေရသည့်အတွက်နှင့်ဆိုသလိုကုသိုလ်အလုံးမျိုးဖြစ်ထွန်းရန်အခွင့်နှင့်ဆိုသလိုသံသာစွာနေရသည့်အတွက်နှင့်ဆိုသည်ဖူညာအံလူချမ်းသာမည်သည်နတ်ချမ်းသာကိုထောက်စာချမ်းသာဟု၍မဆိုစလောက်ထို့ကြောင့်ချမ်းသာစွာနေရသည့်အတွက်နှင့်ဒုံလဘဆိုခဲ့သောဒေဝတ္တဒုံလဘဗျံမတ္တဒုံလဘတို့ကိုရှိဥစွာဆိုရ၏မဆိုထို့ကြောင့်ချမ်းသာစွာနေရသည့်အတွက်နှင့်ဆိုသည်မဟုတ်ကုသိုလ်အလုံးမျိုးဖြစ်ထွန်းရန်အခွင့်နှင့်ဆိုသည်ဟုသိအပ်၏ထင်ရှားစေအံကုသိုလ်လုပ်သည်မနုဿတံပတ္တိဒေဝတံပတ္တိယမတံပတ္တိပေါက်ရောက်အောင်လုံနီဘောဓိသုံးပါးပေါက်ရောက်အောင်လုံနီနှစ်လန်းရှိ၏ဟိုနှစ်လန်းတွင်မနုဿတံပတ္တိကိုလိုလျင်လဲလူပြည်ကလုံးမှရသည်နတ်ပြည်6ထဒေဝတံပတ္တိကိုလိုလျင်လဲလူပြည်ကလုံးမှရသည်ယမတံပတ္တိကိုလိုလျင်လဲလူပြည်ကလုံးမှရသည်ဘောဓိ3ပါးတွင်တဘာဘာကိုလိုလျင်လဲလူပြည်ကလုံးမရသည်မဟာဘောဓိအလုတ်ကိုလုတ်ကြရကုန်သောယောက်ျားမြတ်ကြီးတို့သည်ယခုအန္တရကတ်တွင်းမှပင်ပြမပြီသို့ခေါင်များစွာယောက်ကြကုန်၏ယောက်ျားကုန်တော်လဲပြမချမ်းသာကိုတာရှီစွာခံစား၍မနေကြကုန်အတိမုတ်တိသေခြင်းဖြင့်မိမိကိုယ်ကိုသေအောင်ပြု၍လူပြည်တို့သာဆင်းလာကြကုန်၏လူပြည်မှာဆက်ကြမင်းဖြစ်တော်လဲအတောအလျောခံစားမိလျင်ဖိုးစည်းစိမ်ကိုစွန့်၍မဟာဘောဓိပါရမီအလုတ်ကိုသာတွင်တွင်ရောက်ကြကုန်၏သဘောအချုပ်ကပညာရှိသောသူသည်လူဘဝဟိုတခါရလိုက်လျင်ဒေါဂီတံပတ္တိအရာမှာမနုဿတံပတ္တိပေါင်းအတောင်အသိန်းထူထောင်မိ၏ဒိဗ္ဗတံပတ္တိပေါင်းအတောင်အသိန်းထူထောင်မိ၏ကဘာများစွာချမ်းသာရှိလျားအောင်ဓမ္မတံပတ္တိပေါင်းလဲထူထောင်မိ၏ခြေဥဟံမနုဿတံပတ္တိတွင်စကြမင်းအဖြစ်သည်အထုအထိပ်သည်စကြမင်းအဖြစ်ကိုရာတော်သူသည်သူစကြမင်းစည်းစိမ်ကိုအသက်တဆုံးသုံးဆောင်ခံဆံ၍နေခဲ့တော်ခံစားမှုနှင့်လူဘဝပြီးလေ၏။တရားတွင်စီးစိမ်လဲပွေပလေ၏။အတိဒုံလဘရာခဲလာသောလူဘဝကိုလည်းအချီနီကုန်ဆုံးစေ၏။ဒုံလဘအချက်ကိုတည်၍ရရှိသောစီးစိမ်ကိုစွန့်ပါလျင်သူစကြမင်းစီးစိမ်ကိုလိုစကြမင်းစီးစိမ်ပေါင်းစကြမင်းဘဝပေါင်းတသောမကတ
ตะไดมกะยะนะอิโพสะจามิสีเซ็งแท้จีเจดอนะเมนบวะบองตะตองมกะตะไดมกะยะนะอิจามิสีเซ็งบองตะตองมกะตะไดมกะยะนะอินะเมนตะจามิฉันดาแท้อสะตะไดมกะฉันดาดอ มหาปิมาบวชกูแลยะนะอิมหากบาจี 6 มหากบาบ้าง 7,400 อัตถะชีดออรูปะปะมาอภิกูเลยะนะอีอีกาลุยบวะตะจิงยะเลยยะไหนดอโลกีสีบวาลันสุทียะหีดอสัจจามิสีเซ็งโกมะส่นไหนเลยโหสีเซ็งโกมะล่นไหนติอะตั่วสีบวาลันอกုံเป็ดอี ลูบวะโกยาดอตุมีดีสัจจามิสีเซ็งโกดอแลสွ่นหล่นนัยยาอีลอกิสีเซ็งโกบวะมะสวากบามะสวาคันซันโลดอตุดีลอกิสีเซ็งอั่วเน่เมยะคูบวะยาชีดอสีเซ็งชันดาโกสွ่นนัยยาอีมะสွ่นหล่นนัยแก่เลย อีดังปะตะเหมียวทะเมนตะนัสสาเนอะสงไดยองสาตุเนตุอีลูบวะมีดีอีเหมะหลออโพไถตันดอบวะเปดีบอดี้ 3 สลွ่นนัยยะตรีลุบวะมีติอติญญาณชีดอตุรุอาขะเถิงดอลอกีโลกุตตระฉันตาทุกข์หลุไดยะไหนดอบวะปะเรดาเป็นจี้เปดีตัตตมาหิปันติดอปอดอตัมปัตตังอัตตมตโนบวะปะเรตกังลัตตา สัจเสยกัปปนันทุกขังตัตตมายิโทจองเลปันติโดปัญญาสีโตปอดอยอกจาปิตะตุติอาตนอมิมิอิอัตถังปิตุญยาโตนองลาอโจสีวาโกตัมปัตตังก้องสวาจีเลอะสีเมนติสีโตบวะปะเดตกัง บวชมะสวากบาบาโพฉันตาทุกข์หลุดตั้งอย่าไหนดอบวชปริตาเป็นนี้โกลัตตาญาตุอคาภิ่วิกัปปนะทุกขังยัดตองตะคะเลยะตะเป็ดเนอะตะเนบานามะเลยะข้องบาลูภิ่วูเจหลองสายาบาปวยชุ สีเซ็งนกกะเลเมียวสะเสียสွ่นหล่นนัยยาอีมนุตตัตตะดงละบะอีอีตาดุตาดุตาดุ